มีเนี่ยงาเนี่ยปี้ได้เจ้ามาเสียก็ชวยเนี่ยตันเนี่ยตีทาได้ปะสันงารู้ว่าชวยเนี่ยตันเนี่ยเป็ดทาได้ปะสันสุจีไปได้ก็ชาได้สุจีโหเปล่อนี่ล่ะใช่เลยดิเฮ้ยไอ้หลุโลทุบซันขะเนี่ยรู้จินะบ่ฮะรู้จินะบ่นี่ยะเลยยะเมกาမျိုးล่ะไม่ลงเนี่ยหึกาမျိုးล่ะไม่ลงคว่ไปเมคว่อีญะย่อขะเนี่ยตะตองจောက်ตะตองลามะลงเนี่ยย่อขะเนี่ย5,000ปูไปเนี่ยเปียจောက်กัน2,000เว้ยอยู่ล่ะพี่พ่อเนาะพี่พ่อเนี่ยเลยเนาะมาบ่เลยบาพี่โหย่าล่ะกะช่องตองเนี่ยตัดท่องดิဟုတ်လို့လားဟုတ်တယ်ဒီကွာဟုတ်ပါဘူးဒီတော့ပဲရတာပါပြန်တော့ပြန်တော့ဆန်းပြန်တော့ပြန်တော့ပြန်ဟင်ပြန်တော့ဟင်ပြန်တော့ပြန်ဒီချာလို့ဩချင်မွေးမဟုတ်တာမလုပ်ဘူးဒီတယ်ဟုတ်တာပဲလုပ်တာမင်းမဟုတ်တာမလုပ်ဘူးဆိုငါသိတယ်ဩချင်မွေးမဟုတ်တာမလုပ်ရော့အေးအဲ့မှာခမရတသောဝေးအဲ့လိုလုပ်ကျောက်ကတသောငငငလုပ်ပါဘောရော့ခမရ5,000ပို့ပေးတယ်ဘောကျောက်က2,000ပဲယူတယ်ဟုတ်တယ်နော်အဲ့ဒါကမဟုတ်ဘူးလေဗာပြီလို့မင်းသိစာမတွေ့တော့တင်ရှာကနန်းမင်းမနိုင်ဘူးဟာဒီလိုလာမလုပ်နဲ့ပေးငါခွက်မယ်ပေးငါခွက်မယ်ပေးအဲ့တန်ကိုကျွန်တော်ခွဲတာမဟုတ်လို့ပေးပါငါခွဲပြောမယ်အညီမြခွဲပါမယ်မင်းတင်ရှာမှမညက်ညက်မရှိတော့ငါကတင်ရှာကဂန်ဒူးနဲ့အောင်တာဟွဂုံဒူးနဲ့အောင်တာဂုံဒူးနဲ့အောင်တာအဲ့တော့ဒီပက်ဆောင်မှာခွက်မယ်ခွက်မင်းကလူပြိုကြီးတကိုဒီတာဝေါဟုတ်တယ်မလားတာဝေါငါကလီပြက်နေတဲ့လူကိုလက်ကျွေးနေတာမန္တလေးအဲ့တော့မိမငုံမဲ့လူလည်းမရှိဘူးမရှိဘူးရီမဲ့လူလည်းမရှိဘူးမရှိဘူးအဲ့တော့ငါကလီပြက်နေတဲ့လူကိုလက်ကျွေးနေတဲ့တွဲဒီပက်ဆံငါပဲယူမယ်ဟဲဟာဟာကြည့်တော့တော့ဘလူဘလူဘလူပြက်မြောင်းပြက်မြောင်းဘလူဒီလိုလေမင်းကလူပြူကြီးမှန်နေတကူကြီးမှန်နေငုံမဲ့လူလည်းမရှိရီမဲ့လူလည်းမရှိမရှိဘူးလေအဲငါကဒီဖြစ်နေတဲ့လူလုတ်ကျွေးနေတဲ့ဆိုတော့ဒါဘောအဲ့ဒီဆန်ငါပဲယူလိုက်လေအင်ရှင်တို့ဟင်ဟာဟာအင်ရှင်တို့အင်ရှင်တို့အင်ရှင်တို့ရာရာရာဟုတ်ကဲ့ဟုတ်ကဲ့လာပါခင်ဗျဟဲ့ဒီကြီးမျိုးလေးရှိလားလေဝဲလာငါတာလားဟုတ်တယ်ဟုတ်ပြီဟဲ့လာပါခင်ဗျလာပါလာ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 ငါတင်ရလိုက်မယ်နော်ဖိုက်တင်ရလိုက်မယ်လာပါဟာဟာအင်ရှင်တို့ဟာအင်ဂျင်နိုးတဲ့ပွင့်ငါလားမသိဘူးဒီမျိုးလေးရှိလားပါအေးလုတ်တော့ဒီမျိုးလေးရှိပါတယ်ခင်ဗျာဟောဟောလာပါလာပါခင်ဗျာလာပါခင်ဗျာလာပါခင်ဗျာဝဲညဟာကြောက်ပါခင်ဗျာကြောက်ပါခင်ဗျာကြောက်ပါကြောက်ပါဟုတ်ကဲ့ဒီချင်းမျိုးလေးရှိလားကွာရှိပါတယ်ခင်ဗျာရှိပါတယ်ခင်ဗျာကြောင်းစရာဆုံးတော့မှပွဲရပြန်လာနားတော့မနားလားဟုတ်ကဲ့လာပါခင်ဗျာလူလူလိုက်ရှာတော့ဘယ်လိုလဲမော်ဆက်စီပါခင်ဗျာเอ้ยช่ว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 ยต้องทำมองกันฮะต้องทำมองกันฮะแกแกไทยดิไทยดิเราดูดีอ่ะโหเราดูเราป่วยก้าวมาที่เนี่ยป่วยก้าวเราไม่ดีป่วยก้าวมาเนี่ยเสียอาจองไม่ดีหรอกเสียน่ะไม่ดีอ่ะอ๋อเมียเลยซ้อนหน้าตรงอ่ะงารู้เปลี่ยนล่ะตรงอ่ะมันดูละนอกแต่ตะเว้ยตรงแท้หยาดีดิพี่ก็งารู้เสียไลน์หมอเลยไม่กล้าอูดิล่ะเนเนเย่ๆไปนำเมจี้ด่าดานำเมจี้ด่าดาเนี่ยไอ้มะตองกว่าเป้มาคลุ้งไต่ตัวดาอะดีเจမျိုးดิอะยะดิยะๆๆครับงาก็อติงาคลีนสู่โบอติง้าจินลูกโอเคมินูอ่ะยังจั่วนะฮะฮะหมอบอ่ะมินูပြောတာတော့တယ်မယုံတော့โอเคမင်းเสียขอပြီးမင်းเสียตีပြာငါယုံมาอ๋อကျွန်တော်တို့เสียตีပြာมาယုံมาเอ้ยบอกว่าแม่เนี่ยเสียเท้ามาคลุ้งไต่ตัวมั้ยเนาะကျွန်တော်တို့เสียก็ตีเยอะก็แจ้เนี่ยเนาะหลุดซ้ํามาจี้อู้มั้ยจี้อู้มั้ยมินูเสียดีจีမျိုးนี่อ่ะโอเคไลน์หมอมาแล้วยังนําไปจี้นี่เลยกว่าโอเคโอเคได้มั้ยกว่าငါတို့อ่ะลูจีบိုင်းนี่ဆိုတော့ညမာတန်လေးနားထောင်နေတယ်ဟုတ်ကဲ့အခုရေကင်းလေးလည်းနားထောင်နေတယ်ဟုတ်ကဲ့မင်းဆရာအမျိုးလေးတီးနိုင်လားမတီးနိုင်လားတီးကျင်လို့ငါသူလက်တို့တီးကြောက်ကြည့်စစ်တာပါဟောဆရာရေကျွန်တော်တို့ဆရာလိုင်းမော်နေမကောက်နည်းနည်းရက်ရက်မှာပါနာမည်ကြည့်တာပြောလိုက်အဖဲကိုခလုတ်တိုက်အောင်ပါတီးတဲ့ DJ မျိုးလေးဗျဟုတ်ပါပြီမြန်မာမှုရောမြန်မာတန်ရောခေပေါ်ဒီရောကျွန်တော်တို့က DJ ဒီနေ့မှာအကြိမ်ဆိုင်တီးတဲ့ DJ မျိုးလေးကဲဟုတ်ပါပြီကွာမင်းတို့ဆရာကိုမင်းတို့ဒီလောက်ချီးမွမ်းထုတ်တော့ငါလည်းမင်းဆရာတီးအောင်တီးသေးချာချာကြည့်နေကွာခေါ်လိုက်စမ်းပါမင်းဟာရရဗျာရရဗျာလုံးဝရရဗျာဆရာရေဆရာရေဆရာရေလာပါအောင်ဆရာရေအဲ့ဒီရောက်နေလို့အဲဘာလဲပြောနေကြတာလေဟာဆရာဟာဗျာဆ
เสียใจดีกว่าเดียวมีนี่รู้เลยเออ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 
ตีเปียไปบ่มั้ยแกไอ้เนาะยาซายี้ยาเตียตีบ่เลยเนเน่เสร็จไปบ่มาโอเคเตียโอเคโอเคเตียโอเคขณะนี้แกจ๋าเอาไปเตียแล้วสวยนี่เลยนี่เลยตีเอาอกูนี่โหลจี้ไปได้กว่าโอเคเกยตีเปียบ่มั้ยน่าสวยนี่ ဟုတ်ကဲ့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 
DJ 牛流呗，哪里没瓜？